ኦሪት ዘሌዋውያን ምዕራፍ 15። ወነበቦሙ እግዚአብሔር ለሙሴ ወለአሮን እንዘ ይብል፣ ንግርዎሙ ለደቂቀ እስራኤል ወበልዎሙ፣ ብእሲ ብእሲ እመቦ ዘይትከዐዎ ዘርእ እምነፍስቱ በእንተ ውእቱ ዘይትከዐዎ ርኩስ ውእቱ። ወዝንቱ ውእቱ ሕገ ርእሱ ለርኩሱ ለዘይትከዐዎ ዘርኡ እምነፍስቱ። ወነበረ ከማሁ ውስተ ነፍስቱ ዘይትከዐዎ ውእቱ ርኩስ ዘላዕሌሁ ኵሎ መዋዕለ ዘነበረ እንዘ ይትከዐዎ እምነፍስቱ ውእቱ ዘይትከዐዎ ያረኵሶ። ወኵሉ ዐራት ዘሰከበ ላዕሌሁ ርኩስ ውእቱ ወኵሉ ንዋይ ዘነበረ ላዕሌሁ ይረኵስ። ወብእሲኒ ዘገሰሰ ዐራቶ ይሕጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወዘነበረኒ ላዕለ ንዋይ ዘውእቱ ነበረ ላዕሌሁ ይሕጽብ አልባሲሁ ወይትሐጸብ በማይ ወርኩስ ውእቱ እስከ ሰርክ። ወዘገሰሶኒ ለውእቱ ዘይትከዐዎ ዘርኡ ይሕጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወእመ ወረቀ ዲበ ዘንጹሕ ይሕጽብ አልባሲሁ ወይትሐጸብ በማይ ወርኩስ ውእቱ እስከ ሰርክ። ወኵሉ ሕንባላት ዘላዕሌሁ ነበረ ርኩስ ውእቱ እስከ ሰርክ። ወኵሉ ዘገሰሰ እምኵሉ ዘነበረ ላዕሌሁ ርኩስ ውእቱ እስከ ሰርክ። ወዘርእዮኒ የሐጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወዘገሰሶኒ ለዘገሰሶ ለውእቱ ዘይትከዐዎ ዘርኡ እንበለ ይትሐጸብ እደዊሁ ይሕጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወለኵሉ ንዋየ ልሕኵት ዘውእቱ ገሰሶ ይስብርዎ ወለንዋየ ዕፅሰ ይሕጽብዎ በማይ ወንጹሐ ይከውን። ወእመሰ ኀደጎ ውእቱ ዘይትከዐዎ ይኌልቁ ሎቱ ሰቡዐ መዋዕለ ለአንጽሖቱ ወየሐጽብ አልባሲሁ ወይትሐጸብ ሥጋሁ በማይ ንጹሕ ወንጹሐ ይከውን። ወበሳምንት ዕለት ይነሥእ ሎቱ ክልኤ መዓንቀ አው ክልኤ እጕለ ርግብ ወያመጽኦን ቅድመ እግዚአብሔር ኀበ ኆኅተ ደብተራ ዘመርጡል ወይሁቦ ለካህን ወይገብር ካህን አሐተ በእንተ ኃጢአት ወአሐተ ለመሥዋዕት ወያስተሰሪ ሎቱ ካህን ቅድመ እግዚአብሔር በእንተ ኵሉ ዘይትከዐዎ። ወእመቦ ብእሲ ዘሰከበ ምስለ ብእሲት ይትሐጸብ በማይ ኵሎ ሥጋሁ ወሥቡሕ ውእቱ እስከ ሰርክ። ወኵሉ ልብስ ወኵሉ ማሕስ ዘበጽሐ ላዕሌሁ ዝንየቱ የሐጽብዎ በማይ ወርኩስ ውእቱ እስከ ሰርክ። ወብእሲትኒ ለእመ ሰከበት ምስለ ብእሲ ትትሐጸብ በማይ ወርኵስት ይእቲ እስከ ሰርክ። ወእመቦ ብእሲት እንተ ይትከዐዋ ደም ወነበረት እንዘ ይትከዐዋ እምነፍስታ ሰቡዕ መዋዕል ውእቱ ዘትክቶሃ ወኵሉ ዘገሰሳ ርኩስ ውእቱ እስከ ሰርክ። ወኵሉ ዘላዕሌሁ ሰከበት እንዘ ትክት ይእቲ ርኩስ ውእቱ እስከ ሰርክ። ወኵሉ ዘነበረት ላዕሌሁ ይረኵስ። ወኵሉ ዘገሰሰ ዐራታ ይሕጽብ አልባሲሁ ወይትሐጸብ ሥጋሁ ርኩስ ውእቱ እስከ ሰርክ። ወኵሉ ዘገሰሰ እምኵሉ ንዋይ ዘነበረት ላዕሌሁ የሐጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወእመኒ እንዘ ሀለወት ላዕለ ዐራታ አው ላዕለ ንዋይ ዘዲቤሁ ትነብር ይእቲ ዘገሰሰ ርኩስ ውእቱ እስከ ሰርክ። ወዘሰከበ ምስሌሃ ብእሲ ላዕሌሁ ይገብእ ርኵሳ ወርኩሰ ይከውን ሰቡዐ መዋዕለ። ወኵሉ ዐራት እንተ ላዕሌሁ ሰከበ ርኩስ ውእቱ እስከ ሰርክ። ወእመቦ ብእሲት እንተ ይትከዐዋ ደም ብዙኀ መዋዕለ ወፈድፋደ እመዋዕለ ትክቶሃ ወእመኒ እምድኅረ መዋዕለ ትክቶሃ ተክዕዋ በኵሉ መዋዕል ዘይትከዐዋ ርኵስት ይእቲ በከመ መዋዕለ ትክቶሃ ከማሁ። ወኵሉ ዐራት ዘላዕሌሁ ሰከበት በኵሉ መዋዕል ዘይትከዐዋ ከመ ዐራተ ትክቶሃ ውእቱ ወኵሉ ንዋይ ዘላዕሌሁ ነበረት ርኩስ ውእቱ በከመ ርኵሰ ትክቶሃ ወኵሉ ዘገሰሳ ርኩስ ውእቱ። ወየሐጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወእመሰ ኀደጋ ውእቱ ዘይትከዐዋ ይኌልቁ ላቲ ሰቡዐ መዋዕለ ወእምድኅሬሁ ንጽሕተ ትከውን። ወበሳምንት ዕለት ትነሥእ ላቲ ክልኤ መዓንቀ አው ክልኤ እጕለ ርግብ ወታመጽእ ኀበ ካህን ውስተ ኆኅተ ደብተራ ዘመርጡል። ወይገብር ካህን አሐተ በእንተ ኃጢአት ወአሐተ ለመሥዋዕት ወያስተሰሪ ላቲ ካህን ቅድመ እግዚአብሔር በእንተ ውእቱ ርኵስ ዘተክዕዋ ወንጹሓነ ረስይዎሙ ለደቂቀ እስራኤል እምርኵሶሙ ከመ ኢይሙቱ በእንተ ርኵሶሙ ወከመ ኢያርኵሱ ደብተራየ እንተ ኀቤሆሙ። ዝንቱ ውእቱ ሕጉ ለዘይትከዐዎ ዘርኡ ወለዘሰከበ ምስለ ብእሲት ወሥዑበ ኮነ ባቲ ወለዘይትከዐዋኒ ደም በትክቶሃ ወለዘይትከዐዎኒ ዘርኡ በመዋዕለ ይትከዐዎሙ ለተባዕትኒ ወለአንስትኒ። ወለብእሲኒ ዘሰከበ ምስለ ብእሲተ ትክት።